ሰኒ ምዕላም ወሰኒ ማስያም ሓይሳም ወሓይሳት መጣበለት ቴሌቪዝዮን ኤረትርያ ምን እንዴ አትሌነ እግል ዮም ምዕል ግርበት የናይር ዱሉይ ለህለ አክባር እንቀድም እግልኩም። አክባር ለቀርብ እግልኩም መሐመድ ጅማ መሐመድ ዐመር አና። ከሰልፍ ለዐባይ ርእሱ። ኢጣልም ጋሽ በርካ አከቦት ደራይብ ንዋይ ወሐርስ ብሩር እባ ለትወቀለ እግል ልሸቄ ዲቡ ክምሰልቱ ተሐበረ። ኢጣልም ቅብለት በሐር ቀየሕ ምን ዐወር እግል ዳፍዖት ሽቅል ሰኒ ልሸቄ ህለ። ዲብ ፍልፍለ ምዴርየት ሀበሮ ዐማር ጀራዲን ሄራር ሰኒ ሰጅል ክምሰል ሀለ ተአከደ። ሩስያ ወቱርክ ዲብ ፍንጌ አርሜንያ ወአዘርበይጃን ለትበጽሐ እትፋቅየት አብጠሮት ዘብጥ ለታቤዕ ናይ ሕበር መርከዝ አሰሰየ። ዲብ ጅምሁርየት አፍሪቅያ ምን መሳክቦም ለአትፋገረው መዋጥኒን ዕልቦም ክምሰል ወሰከ ተአከደ። ብሪጣንያ ዕዱ ናይ ሕር ላተ መነዘመት ትጃረት ኤስያ ፓሲፊክ እግል ትግባእ ጠልበት። እት አቅሊም ጋሽ በርካ አከቦት ደራይብ ንዋይ ወሐርስ ብሩር እብ ለትወቀለ እግል ልሸቄ ዲቡ ክምሰልቱ ተሐበረ። ተፋሲል ናይ እሊ ከበር እሊ ምን መንሱራ ዑስማን። ሕስር ብዙሕ ህዩብ ዲቡ ለኢጸንሐ አከቦት ደራይብ ንዋይ ወሐርስ ብሩር፣ እትለ አትያመ ለህሌነ ሰነት እብ ለትወቀለ እግል ልሸቄ ዲቡ ክምሰልቱ፣ ሓክም አቅሊም ጋሽ በርካ ሰፊር መሕሙድ ዐሊ ሕሩይ ሸርሐ። ፈዓልየት በራምጅ ናይ ሰነት 2020 እብ ጌመሞት ዲብ ስታት ሸቅል ናይ ሰነት 2021 እግል ናቀሾት፣ እት ዮም 26 ወ27 ጃንዋሪ ዲብ መዲነት ባረንቶ እት ለገብአ ህድግ፣ ሰፊር መሕሙድ፣ ተንዚም ሐዲስ ዲብ ሸቃለ ናይ አቅሊም ወምዴርያት፣ አጠወሮት ገበይ ሽቅየት ዐማር መስኖ፣ አደቀቦት መዳላይ እግል ሐርስ ከረም፣ አስፈዮት እግል ወክድ ሓር ለዳለው መሻሬዕ፣ ክምሰልሁመ አስፈዮት መክሐዳ ወቀድያት ሸዐብ ምንለ ተርኪዝ ለልትሀየቦም በራምጅ ክምሰልቶምመ አብርሀ። መስኡሊን አፍረዓት ወእዳርዩን ምዴርያት እት ለአቅረበው ተቃሪር፣ ኮቪድ 19 እግል ዳፍዖት ለፈግረው መምርሒታት ወአስሉብ ዲብ ፍዕል አውዐሎቶም፣ መጋብሀት ኮቪድ 19 እግል ረዘቆት ተበረዓት ውድየት ክምሰልሁመ እግል ሕጉዛም ጀሃት እብ ደረጀት መጅተማዕ ሰዳይት ውድየት ለከምከማ መሰል ሰኒ ላቱ አሽቃል ክም ሰርገላ ሐበረው። በራምጅ ዐማር እብ ለከስስ ህዬ፣ አደቀቦት ወራታት ሕፍዘት ማይ ወትርበት፣ አተረዶት ወራታት ሐርስ ከረም፣ ለከርባ ክጡጥ መዋሰላት አስነዮት፣ አድመኖት ዓፍየት ድዋር፣ ክምሰልሁመ እት ሰነት 2020 ለአንበታ ብናእ ናይ 36 መዳርስ አታማም ለልትረከብ እቶም ለለአደምዕ ወራታት ክም ሰርገላ ዲብ ለህድግ በርሀ። መሽተርከት እብ ጀህቶም፣ እግላ እትለ ሰነት እለ እግል ልሸቀው ስታት ጋብእ ዲቦም ለህለ በራምጅ እግል ልትዐወት ዶሮም እግል ሊደው ክምሰልቶም እንደ አከደው፣ እዳረት አቅሊም ምስል ለትከስሰን ጀሃት እንደ ትፋሀመት፣ እብ ፍንቱይ ዲብ ምዴርያት ለህለ ነዋቅስ ወመሻክል አላት ሐል እግል ቲደ ዲቡ ትፋነው። ሓክም አቅሊም ጋሽ በርካ ሰፊር መሕሙድ ዐሊ ሕሩይ እት ደንጎባ፣ ከረም ናይ ሰነት 2020 እንደ ተአከረት ሰበት አንበተት ወአጊድ ሰበት በጥረት፣ እተይ ክመ ሰኤት ጋብእ እቱ ለዐለ ክም ኢኮን እንደ ሸርሐ፣ ምን እለ ተጅርበት እላ ድራሰት እንደ ትነሰአት እት ለትመጽእ ከረም እተይ እግል ልትወጀድ እግል ልግባእ ለወጅብ ወራታት ወክድ ልሰዕ ዲብ እንቱ እግል ልሸቀ ዲቡ አትፋቀደ። ዲብ አቅሊም ቅብለት በሐር ቀያሕ ምን ዐወር እግል ዳፍዖት ለልትሐመድ ወቀይ ልሰርገል ህለ። አዜመ ተፋሲል እሊ ከበር እሊ ምን መሐመድ እድሪስ መሐመድ ታብዕዎ። ዲብ አቅሊም ቅብለት በሐር ቀያሕ ምን ዐወር እግል ዳፍዖት ልሰርገል ለሀለ ወራታት ፍገሪት ሰኔት ትትረከብ ምኑ ክምሰል ህሌት፣ ዲብ ፈርዕ ውዛረት ዓፍየት ናይለ አቅሊም መስኡል መራቀበት ለኢለዐዴ ሕማማት አሰይድ ፍስሃየ ገርጊስ ምስል እሪና ዲበ ወደያ መቃበለት ሸርሐ። ኬፍራይ በህለት ትራኮማ፣ ቅርሐት፣ ረመድ ወጸዕዳ ዕን ምነ እግዳ ሰበብ ዐወር ክምሰልቶም ለሐበረ አሰይድ ፍስሃየ፣ ምነ ብዕድ ዲብ ዳፍዕ ኬፍራይ እግል ሀወኖት ክምሰል ሀደፍ እንደ ጸበጣ ልትከደም እቱ ክምሰል ሀላ አብርሃ። እብ አሳስ እሊ፣ ዲብ ሰነት 2006 እበ ገብአ ታያን፣ ዲብ ምዴርያት ናቅፋ፣ አፍዐበት፣ ሽዕብ፣ ግንዳዕ ወባጼዕ፣ ምን 5.5 እስክ 10.3 ምእታይት ለዐለ ቅያስ መትጸባጥ ኬፍራይ አው ትራኮማ፣ ደዋ ሐቆለ ተሀየባ ዲብ ሰነት 2014 ወሰነት 2019 እበ ገብአ ፈሐስ ሐዲስ ዲብ ናቅፋ፣ አፍዐበት ወባጼዕ ለቅያስ ዲብ ባሕ ምእታይት፣ ዲብ አዶብሐ፣ ግንዳዕ ወሽዕብ ህዬ ዲብ ምተሐት ሐቴ ምእታይት ክምሰል ደሀረ አሰይድ ፍስሃየ ወደሐ። ዐወር ዶሉ እግል ዳፍዖት ዲብ እስብዳልያት ባጼዕ፣ ግንዳዕ ወአፍዐበት መራክዝ መርመራ እንደ ዳላ፣ ርቱብ ክዳማት ልትሀየብ ክምሰል ሀላ እንደ አሸረ ህዬ፣ ዲበ ሐልፈያ ሐምስ ሰነት ምዋጥኒን ብዝሓም ክድመት ፈሐስ ዕንታት ክምሰልሁመ ደዋ ወነዛራት ክምሰል ተህየበው ወደሐ። ለዲብ ረዪም ድዋራት ለነብሮ ምዋጥኒን እብ ሸክል ፊራሮ ክድመት ክምሰል ልትሀየብ፣ ዐመልያት ለለትሐዝዩ ህዬ፣ አስክላ ካፍየት መቅደረት አዳም ወታምም አላት ለብእተ እስብዳልየት ባጼዕ ክምሰል ገይሶ አሰይድ ፍስሃዬ እብ ተውሳክ አፍሀማ። ዲብ እስብዳልየት ባጼዕ ሰብ መቅደረት ዐመልየት ዕንታት ሳምኤል ከበዴ ወአድሐኖም ረዳ እብ ጀሀቶም፣ ዲብለ እስብዳልየት ለሳድፍ ሑድ መሐገዝ ክምሰል ተማ፣ ለሔሰ ወቀይ እግል ልሰርገል ክምሰል ቀድር ሸርሐው። ፈሬዕ ውዛረት ዓፍየት አቅሊም ቅብለት በሐር ቀያሕ፣ መታክል መሐገዝ መዋሰላት ወኢጣፍሐት ገበይ ዲብ ወግም እንደ አታ፣ እግል ምዴርያት ነቅፋ፣ አፍዐበት፣ አዶብሐ ወቅሮራ ለሸምል ክዳማት ዐመልያት እግል ልግባእ፣ ዲብ እስብዳልየት አፍዐበት ካፍየት መቅደረት ሐካይም ወአላት እንደ ትረተባ፣ ዲብ እሊ ቅሩብ ወቅት እግል ሽቅል ዱሉይ ክምሰል ሀላ አትአመራ። እት ምዴርየት ሀበሮ እዳረት ደዋይሕ ፍልፍሌ ዲብ ዐማር ሐምሌ ወፍሬታት ለአትፈረሮ ሐረስቶት እብለ ወድወ ለህለው እተይ ወዲብ እቅትሳድ ለቡቱ ፍገሪት እንዴ ትናየተው፣ እብ ጅንስ ወብዝሔ እግል አርሐቦቱ እብ ለትወቀለ ሸቁ ክምሰል ህለው ሸርሐው። ለሰነት 2011 2012 እብ ሕዱድ ርሕብና እብ ገበይ መሽሮዕ ዲበ አጥራፍ መሓዝ ዐንሰባ ለአንበጠ ዐማር ጀራዲን ዲብ እሊ ወክድ እለ ዲብ 25 ሄክታር ባጽሕ ክምሰል ሀለ ለሸርሐው ለሀይበት ረአይ ዲብ ረአስለ ምኑ ለልትረከብ እተይ እግል ሐስሰ መዋጥኒን በክት ሽቅል ፋቴሕ ክምሰል ሀለ አብረው። እት ሒን እተይ ክል ሐረስታይ ምን ለውሕድ 300 ኩንታል ክምሰል ለአቴ እንደ ሸርሐው ህዬኒ፣ ምን አካን ጀራዲን አስክ ፍልፍሌ ለትነስእ ጸርግያ ዲብ ሒን ከረም መሻክል ሰበት ገብእ ዲቦም እግል ለአስንዋ በርናምጅ ክምሰል ቦም ሐብረው። እትሊ ወቅት እሊ 650 ሸትል ፍሬታት ክምሰል ቦም ወዲብ ሓለት ሰኔት ክምሰል ለሸርሐው ለጌማም ለሀበው፣ ዲብ ለመጽእ አውካድ መትነዛሞም እንደ አተረደው ወመዓወነቶም እንደ አስበተው ለሔሰት ፍገሪት እቡ ለሸቁ ሽቅል እግል ልሽቀው ክምሰል ቶም አከደው። ደንጎባ ለሐረስቶት ሕኩመት እግል ገበይ ፍልፍል ዐሬታይ ወዐሬታይ ከረን እብ ማሽነሪ ሰበት አስኔቱ፣ ዲብ መትባዳል ትጃረት ልግባእ ወዲብ ማሕበራይ እቅትሳድ ምነ መናበረቶም ፍገሪት ዐባይ ወደ ክምሰል ሀለ ሐቆለ ሐበረው፣ ሕዲነ ሽፍር ወአድውየት ሐል እግል ልግባእ እግሎም ክምሰልሁመ ሕሩይ ዘሪእ ማንጉስ እግል ልዳሌ እግሎም ጠልበው። እት እዳረት ደዋይሕ ኤራ ተሐት ምዴርየት ዔለ በረድ እግል 73 ሕጉዛም ዓይላት 190,000 ናቅፋ ሰዳይት ገብአት። ለእት ድወል አውሮባ፣ አሜሪካ፣ ካናዳ ወአውስትርያ ለነብሮ መዋጥኒን ለትበረዐወ ግሩሽ እብ እዳረት ለአትሌለው ሕጉዛም ጀሃት ክምሰል ካፈለት ሙዲር እዳረት ለደዋይሕ አሰይድ ገብር ተክላይ ሐበረ። ሰዳይት ለገብአት እግሎም ጀሃት እብ ጀህቶም ዲብ ከርስ ዐድ ወካርጅ ለነብሮ ኤሪትሪን እግል ወድወ ለህለው ሰዳይት ሐመደው። ዲብ መዐስከር ምሕርበት ምስኩናም ሐርብ ደንደን ልትረአየ ለዐለ ገዲም ሙናድል ተስፋይ ብርሃነ ሀብተማርያም ዲብ ዮም 31 ጀንዋሪ ዲብ ጸብሕ ላሊ ዲብ 70 ሰነት ምን ዕምሩ እብ ሕማም አስተሽሀደ። ዲብ ወሬሕ ማርስ ሰነት 1975 ዲብ ቅዋት ሸዕብየት ተሕሪር ኤረትርያ ለተሓበራ ሙናድል ተስፋይ ብርሃነ፣ ዲብ ወሬሕ ዲሰምበር 1976 ዲብ ድባርዋ ዲብ በግአ ሐርብ እበ ሳደፈዩ ሸለል እገር ለሰበቡ ዲቡ ሐክር ዔጻት፣ አስክ ሰነት 2002 ዲብ ሐንቴ መሕበር ምሕርበት ምስኩናም ሐርብ ኤረትርያ፣ ምን ሰነት 2003 አስክ ወድ እስትሽሃዱ ህዬ፣ ሐንቴ ውዛረት ዐመል ወረዓየት እጅትማዕየት ልትረአየ ለጸንሐ ምሕርባይ ቱ። ዓደት ቀብር ገዲም ሙናድል ተስፋይ ብርሃኔ ዮም ሰራምዕል ዲብ መቅበረት ምሕርበት አስመረ ገብአት። ውዛረት ዐመል ወረዓየት እጅትማዕየት እብ እስትሽሃድ ገዲም ሙናድል ተስፋይ ብርሃኔ ሀብተማርያም ለአሰመዐየ ሐዘን ዲብ ሸሬሕ እግል ዓይለቱ ወምስሉ ለናደለው መልሂቱ ኤማን ወሰብር ለህበኩም ትብል። ሓይሳም ወሓይሳት ሐቆ ለሐጫር መትዐደይት ዲብ አክባር ካርጅ መታብዐትኩም እንሴ። ሩስያ ወቱርክ ዲብ ፍንጌ አርሜንያ ወአዘርቢጃን ለትበጽሐት እትፋቅየት አብጠሮት ዘብጥ ለአታቤዕ ናይ ሕበር መርከዝ አሰሰየ። ለዲብ ምስል አርሜንያ ለለትሓደድ ምልክየት አዘርቤጃን ለተአሰሰ መርከዝ ምን ክልኢተን ለድወል ለትፋገረው እብ ዓመት 60 ነፈር ለጸብጥ ዲብ ገብእ፣ ፈዓልየት ለእትፋቅ እግል ልታቤዕ ክምሰልቱ ትሸርሐ። ቀዳያ ለለአትክሕደን መንጠቀት ናጎርኖ ካራባክ ዲብ ፍንጌ ዴሽ አርሜንያ ወአዘርቢጃን ዲብ ወሬሕ ሰብተምበር ናይ ሰነት 2020 ለአንበጠ ነዐር፣ ምን ክልኢቶም ለጀሃት ዝያድ 5000 ክምሰል ቀትለው ተቃሪር ለሐብሮ። ለሐርብ ዜረኖት ሩስያ ዲብ ወርሕ ኦክቶበር ናይላ ሐልፈት ሰነት ሐቆላ ገብአ እትፋቅ አብጠሮት ዘብጥ ክምሰል በጥራ ወአስክ እላ ሳብት ክምሰል ሀለ ልትሀደግ ህለ። ሩስያ እግለ እትፋቅ ዲብ አድመኖት ክምሰል ሸቄ ለሸርሐቶ ዝያድ 2000 ዴሽ ዲብለ ድዋራት እት ፍርርት ክምሰል ህሌት ልትዘከር። አዘርቢጃን ወአርሜንያ ዲብ ደንጎባ ናይ ሰነት 1990ታት እብለ ወደያሁ ደግሽ ዐስከሪ ዝያድ 30,000 ነፈር ክምሰል ቀትለው ተቃሪር ለአክዶ። ዲብ ጅምሁርየት አፍሪቅያ፣ ምስላ ዲብ ዲሰምበር ናይ ሰነት 2020 ለገብአ ሕርያን ረአሰት ወምጅልስ እንዴ ጻበጠ ለአንበጠ ነዐር ዲብ አርወሐቶም እንዴ ፈርሀው፣ ዲብ ድወል ግዋሬ ለለጅኦ ወዲበ ቀበት ዐዶም ምን መሳክቦም ለሸዐትረው መዋጥኒን ዕልቦም ዝያድ 200,000 ክምሰል በጽሐ ተቃሪር አከደው። ሰር ናይ እሎም በህለት ዝያድ 100,000 አስክ ድወል ግዋሬ ለጅኦ ክምሰል ሀለው ለሸርሐው ተቃሪር መነዘመት ምጅልስ ቅራን፣ ለበዝሐው ምኖም ዲብ ጅምሁርየት ኮንጎ ዲብ ለሀላ መዐስከራት ክምሰል ሰክነው አከደው። እብ ሩስያ ወሩዋንዳ ለልትሰደድ ጅምሁርየት ምግባይ አፍሪቅያ፣ ዲብ ረአስላ ሰውረት እሱሳም ለህለው ስስ አግዳ ናይ መትቃወመት ጀሃት ህጁማት እድቁባም ክምሰል ህለው ለለሐብሮ ተቃሪር፣ እብ ሰበብ እሊ ህዬ ዕልብ መትሸዕታር ዲብ መደት ሐጫር እብ ዕጹፋት እግል ሊዚድ ክምሰል ቀድርመ ህዬ ልትፈረህ ህላ። ዴሽ ሕኩመት እግላ ብዝሓም ምንላ ዲብ ሐን መራቀበት ሱልሓም ለጸንሐ ድዋራት ዲብ ሐን መራቀበቱ ክምሰል ወዳ ምንመ ሐብራ፣ ለሱልሓም ቅዋት ላኪን ለአግደ መራክዝ ተዕዲን አልማዝ ክምሰልቱ ለልትሸረሕ ለልትረከብ ዲቡ ባካት ዝያድ ክልኦት ሙሰለስ ናይላ ደውለት ዲብ ሐን መራቀበቶም ኡቱያሙ ክምሰል ሀለው ለሀድጎ። ዲብ ጅምሁርየት ምግባይ አፍሪቅያ ሰነት 2013 ለአንበጠ ነዐር ደያናት ወቀቢለት ዕልብ ለሸዐትረው ወለለጅአው ዝያድ ኦሮት ሚልዮን ባጽሕ ክምሰል ሀለ ልትሀደግ። እብ ሰበብ ለነዐር አላፍ ክምሰል ቀትለው ለበዝሐ ሸዐብ ናይለ ደውለት ህዬ ዲብ ሓለት እኪት ክምሰል ሀለ ናይ ቅሩብ መተቅብለት ለአክዶ። ብሪጣንያ ዕድወ ወህዬ ነፈር ናይ ሕር መነዘመት ትጃረት ኤስያ ፓሲፊክ እግል ትግባእ ከም እብ ነያረት ክምሰል ጠልብ ሐበረት። ድወል አዕዳ ናይለ መነዘመት ትጃረት እግል ጠለብ ብሪጣንያ ምን ለመጽእ ሳምን እግል ልናቅሾ ዲቡ ክምሰል ለአነብቶ ለአሸርሐው ተቃሪር እግል ትትሐበር ዲቡ ለህሌት እግለ መቅደረት ውቅል ክምሰል ታመ ህዬ ልትሀደግ ህለ። ለጠለብ ከብቴ ሐቆለ ረክበ ብሪጣንያ ዲብለ ናይ ትጃረት ላተ መነዘመት እግል ጃፓን እንዴ ተሌት እብ እቅትሳድ ለተጀረት ደውለት እግል ትግባእ ቱ ክምሰልቱ ህዬ ልትሀደግ ህለ። ምን ደጎበ ናይ ሰነት 2020 ምን እትሓድ አውሮፓ እብ ታመት ለፈግረት ብሪጣንያ ምስል ብዕዳት ብዝሓት ድወል እትፋቅ ትጃረት ወደ ክምሰል ህሌት ልትሀደግ። መትሐባር ዲብ መነዘመት ትጃረት ኤስያ ፓሲፊክ እብ ሰበብ ኮሮና ቫይረስ ደማር ጃሪ ዲቡ ለሀላ እቅትሳድ ብሪጣንያ እግል አትሐሶሳይ ዶር ክምሰል ለህሌ እግሉ ሰብ መቅደረት ጌሞ። 11 አንፋር ድወል ለተሐቅፍ መነዘመት ትጃረት ኤስያ ፓሲፊክ እብ ጌማም 13 ምእታይት እተይ እዲነ እግል ትመውል ክምሰል ቀድር ልትሸረሕ ህለ። ለሰነት 2018 ለአትአሰሰት መነዘመት ትጃረት ጃፓን፣ ካናዳ፣ አውስትራልያ፣ ሲንጋፖር፣ ሜክሲኮ፣ ቺሌ፣ ማሌዥያ፣ ኒውዚላንድ፣ ቪየትናም፣ ፔሩ ወብሩነይ ለልትረከበ ዲበ መነዘመት ተ። ሓይሳም ወሓይሳት መጣበላትና አክባር ዲለ ታመ። ሰላመት ትሬ።